ସମସ୍ତଙ୍କୁ ଜୁହାର, ନମସ୍କାର। କିଛିଟା ସୋସିଆଲ ଟପିକ ଉପରେ ଆଜି ଆମେ ଡିସ୍କସନ କରମା, ଯେନ୍ଟା କି ମନକେ ଆସଲା ଯେ ପ୍ରକୃତରେ ସମ୍ବଲପୁରବାସୀ ଇ ସୋସିଆଲ ଟପିକ ବା ଇ ସାମାଜିକ ବିଷୟ ଉପରେ ଜାଣବାର କଥା। ଆମେ ଗୋଟେ ଭିଡିଓ ଦେଖମା, ଛୋଟଟେ ଭିଡିଓ, ଯେନ୍ ଭିଡିଓ କି ସମ୍ବଲପୁର ହନୁମାନ ଜୟନ୍ତୀ ସମନ୍ୱୟ ସମିତିଙ୍କର ସେଥିରେ ବାର୍ତ୍ତା ଅଛେ। ଦ୍ୱିତୀୟ କଥା ହେଲା ଯେ ଏସପିଙ୍କ ସହିତ ସେ ଆଲୋଚନା କରିଛନ୍। ପ୍ରଥମେ ଭିଡିଓଟା ଶୁଣ। ଗୁଡ଼ା ସିଟି ଷ୍ଟେସନ ଭିତରେ ଭୂତାପାଟଣ ମୁଖ୍ୟ ଏରିଆ ସେଟା। ଆଉ ସେନ ତାଙ୍କୁ ସଫିସିଏଣ୍ଟ ଜାଗା ତାଙ୍କୁ ମିଳୁଛି ରହିବା ଲାଗି। ମାନେ କିଏ ସେ? ସେଇଠିକା ଲୋକମାନେ, ଯେନ୍ ଘରଭଡ଼ା ପବ୍ଲିକଲି 2000 ଟଙ୍କା ହେବା କଥା, ସେଠି 4000, 5000 ଟଙ୍କା ସେମାନେ ରହୁଛନ୍ତି। ଦୁଇ ନମ୍ବର ହେଲା, ସେମାନଙ୍କ ପାଖେ ସମସ୍ତଙ୍କ 95% ଲୋକ ପାଖେ ମୁର୍ଶିଦାବାଦର ଇଏ ଅଛି ଆଧାର କାର୍ଡ। ମମତା ଦିଦିଙ୍କ ଦୟାରେ ସେ କାର୍ଡ ବନେଇକି ସେମାନେ ଅଛନ୍ତି। ଆମେ ଚାହୁଁଛୁ ସେ କାର୍ଡକେ ଥରୋଲି ଚେକ୍ କରାଯାଉ, ସେ କାର୍ଡର ବେସ୍କେ ଧରାଯାଉ ଆଉ ସେ କାର୍ଡ କ୍ୟାନସେଲ୍ କରାଯାଉ। ଆଉ ଆଜି ବି ସାର୍, କାଉ ସ୍ଲଟର ବନ୍ଦ ନାହିଁ। ଆଜି ବି ଭୂତାପଡ଼ା, ମୋତିଝରା ନେଇକି ମୁଁ ଯେନ୍ ଏରିଆ କହିଛି, ସେ ଏରିଆରେ ଏବେ ବି ମାନେ କାଉ ସ୍ଲଟରିଂ ଚାଲିଛି। ଆଉ ଏ ଲୋକମାନେ ଯେନ୍ ବାଂଲାଦେଶୀ ମାନେ, ରୋହିଙ୍ଗା ମାନେ ଆଇଛନ୍, କିଛି ତ ପାକିସ୍ତାନୀ ବି ଆଇଛନ୍, ଯୋଉଟା ଧରା ପଡୁଛନ୍। ଏବେ ମୁର୍ଶିଦାବାଦର କିଛି ଲୋକ ତ ଝାରସୁଗୁଡ଼ା ଧରା ପଡୁଥିଲେ। ସେମାନେ ଯେନ୍ ଆଇଛନ୍, ସେମାନଙ୍କୁ ଲାଗି ଟିକେ ଇଲିଗାଲ କାମରେ ସେମାନେ ଇନଭଲ୍ଭ ଅଛନ୍। ସେମାନେ ଫେରିବାଲା, ଇଏ ଠେଲାବାଲା, କେଲାବାଲା, ଇ ପ୍ରକାର ଅଛନ୍। ଆଉ ଆମର ଡିମାଣ୍ଡ ହେଲା ତାଙ୍କର ଫେକ୍ ଆଧାର କାର୍ଡକେ କ୍ୟାନସେଲ୍ କରାଯାଉ। ଦୁଇ ନମ୍ବର, ଯେତେ ଅଟୋ ଅଛେ, ସବୁ ଅଟୋରେ ତାଙ୍କର ଅଟୋର ମାଲିକର ନାଁ ଆଉ ଅଟୋର ଇଏ mobile number, full proof identification of the auto driver. ରହିବ। ଯେ ପ୍ରକାର ଦୁକାନ ସବୁ ଅଛେ, ଠେଲା ବାଲା, କେଲା ବାଲା, ସେ ଦୁକାନ ଆଗରେ ତାଙ୍କ ଦୁକାନ ମାନଙ୍କର ନାଁ ଲେଖା। ଏ ସବୁ ଜିନିଷକେ ଆପଣ ଧ୍ୟାନ ଦଉ। ଭିଡିଓରେ ଆପଣ କାଣା ଶୁନବାର୍ ଲାଗି ପାଇଲେ ଯେ ଏସପିଙ୍କୁ ଭେଟବାର୍ ଲାଗି ଯାଇଛନ୍ ଏବଂ ଅନେକ ଗୁଡ଼ାଏ ଦାବି ରଖିଛନ୍, ଯେନ୍ଟା କି ସମ୍ବଲପୁରର ସ୍ୱାର୍ଥ ଲାଗି ନିହାତି ଦରକାର। ସେଥିରେ କହୁଛନ୍ ଯେ ପ୍ରକୃତରେ ସମ୍ବଲପୁରରେ ଅନୁପ୍ରବେଶକାରୀଙ୍କର ସଂଖ୍ୟା ବଢୁଛେ, ସେଟା ବାଂଲାଦେଶୀ ହଉନ୍ କିମ୍ବା ରୋହିଙ୍ଗା ହଉନ୍। ତେବେ ତାଙ୍କୁ କେନ୍ତା ଚିହ୍ନଟ କରବେ, ତାଙ୍କୁ କେନ୍ତା ସମ୍ବଲପୁରରୁ ତଡ଼ିପାର କରାଯିବା, ସେ ଉପରେ ଅନେକ ଜିନିଷ ଦାବି ରଖୁଛନ୍। ଯେନ୍ଟା କି ସମ୍ବଲପୁର ଜିଲ୍ଲାରେ ଯେତେବେଳେ ବାଂଲାଦେଶୀ ଏବଂ ରୋହିଙ୍ଗା ବା ଯେନ୍ଟା ଅନୁପ୍ରବେଶକାରୀଙ୍କର ସଂଖ୍ୟା ବଢୁଛେ, ସେମାନେ ଗ୍ରାମାଞ୍ଚଳକେ ଫେରିବାଲା ବେଶରେ ଯାଉଛନ୍, ସେମାନେ ବିଭିନ୍ନ ଜାଗାରେ ଅପରାଧିକ କାର୍ଯ୍ୟକଳାପ ଘଟଉଛନ୍ ଏବଂ ଦରକାର ପଡ଼ଲେ ଜିଲ୍ଲା ଛାଡ଼ିକିରି କିଛି ସମୟ ଲାଗି ପଳେଇ ଯାଉଛନ୍। ଇତାର ଦ୍ୱାରା ଯେନ୍ ଅପରାଧିକ କାର୍ଯ୍ୟକଳାପ ଘଟୁଛେ, ସେଟାକେ କେନ୍ତା ନିୟନ୍ତ୍ରଣ କରିହେବା, ତାର ଉପରେ କିଛି ସୁଚିନ୍ତିତ ମତାମତ ଦେଇଛେ ହନୁମାନ ଜୟନ୍ତୀ ସମନ୍ୱୟ ସମିତି। ଇତାର ପରେ ଏସପି ମଧ୍ୟ ଗୋଟେ ଜିନିଷ ସେ ଜାଗାରେ ପ୍ରତିକ୍ରିୟା ରଖିଛନ୍। ସେ କହିଛନ୍ ଯେ ସମ୍ବଲପୁର ଜିଲ୍ଲାରେ ଯେତ୍କି ଅଟୋ ଗାଡ଼ି ଚଲବା, ଖାସ କରି ସହରାଞ୍ଚଳରେ, ସବୁ ଅଟୋ ଗାଡ଼ିର ନମ୍ବରିଂ ହେବା। ଇ କଥା ହନୁମାନ ଜୟନ୍ତୀ ସମନ୍ୱୟ ସମିତି ମଧ୍ୟ ଏସପିଙ୍କ ପାଖରେ ଦାବି ରଖିଛେ। ଯେନ୍ ଅଟୋରେ ଯେ ଡ୍ରାଇଭର ଆନ୍ ତାଙ୍କର ନାଁ ଲେଖା ହେବା, ସେ ଅଟୋର ଗାଡ଼ି ମାଲିକର ନାଁ ଲେଖା ହେବା, ମୋବାଇଲ ନମ୍ବର ଲେଖା ହେବା ଏବଂ ଡିଏଲ୍ ଲାଇସେନ୍ସ ନମ୍ବରଟା ମଧ୍ୟ ଲେଖା ହେବା। ଧରାଯାଉ ଆପଣ ଗୁଟେ ଅଟୋରେ ବସିକରି ଯାଉଛନ୍ ଅଇଁଠାପାଲିରୁ ଲକ୍ଷ୍ମୀ ଟକିଜ ଛକ ତକ୍, ଅଟୋର ନମ୍ବର କେତେ? ଅଟୋର ନମ୍ବର 1 ନା 212 ନା 315 ନା 314, ସେ ଅଟୋ ନମ୍ବରଟା ରହେବା, ତାର ତଥ୍ୟ ପୁରା ଆରଟିଓ ପାଖେ ରହେବା। ଇତାର ସାଙ୍ଗେ ଆପଣ ଯେତେବେଳେ ଅଟୋରେ ବସୁଛନ୍, ନିଜର ପରିବାରକେ କହିଦେଇ ପାରବେ, ଝିଅ ବୋହୂ ଯଦି ଯାଉଛନ୍ ଯେ ମୁଇଁ 292 ନମ୍ବର ଅଟୋ କିମ୍ବା 112 ନମ୍ବର ଅଟୋ କି 5 ନମ୍ବର ଅଟୋରେ ମୁଇଁ ଯାଉଛେ। ଯାର ଦ୍ୱାରା ଇ ଜିନିଷଟା ଗୁଟେ ଇଟା ଗୁରୁତ୍ୱ ରଖବା ଯେ ପ୍ରକୃତରେ ସେ ଅଟୋରେ ଗଲା ପରେ ଆପଣଙ୍କର ଘରର ମାନେ ବି ଟ୍ରାକ୍ କରିପାରବେ, ଯଦି କୌଣସି ପ୍ରକାର ଅଘଟଣ ଘଟୁଛେ ବା କୌଣସି ପ୍ରକାର ଅପରାଧିକ କାର୍ଯ୍ୟକଳାପ ହଉଛେ। ଇତାର ପରେ ଦ୍ୱିତୀୟ ପ୍ରସଙ୍ଗ ହେଲା ଯେ ପ୍ରକୃତରେ ଯେତେବେଳେ ବିଭିନ୍ନ ଜାଗାରେ ବିଭିନ୍ନ ଲୋକେ ଅଧିକା ଟଙ୍କାର ଲୋଭ ଆଶାରେ ସେମାନେ ରୋହିଙ୍ଗା ବାଂଲାଦେଶୀଙ୍କୁ ଯେନ୍ ଘର 2000 ଟଙ୍କାରେ ଭଡ଼ା ଲାଗବାର କଥା, ସେଟା 5ରୁ 6000 ଟଙ୍କାରେ ଭଡ଼ା ଲାଗୁଛେ, ସେମାନେ ଅପରାଧ ଘଟାବାର ଲେଖ ହଉନ୍ ବା ନିଜର ଧର୍ମର ବଢ଼ାବାର ଲେଖ ହଉନ୍, ଆସିକରି ନ ରହୁଛନ୍, ଯାହା ଫଳରେ ତାଙ୍କୁ କେନ୍ତା କଣ୍ଟ୍ରୋଲ କରାଯାଇ ପାରବା, ଅପରାଧ କେନ୍ତା ଦମନ ହେଇ ପାରବା, ସେଥିର୍ ଲାଗି ଗୁଟେ ନୂଆ ଜିନିଷ କରାଯାଉଛି, ଯେନ୍ଟା କି ହେଲା ଯେ ପ୍ରକୃତରେ ଯେନ୍ ମାନେ ଅଣ ଓଡ଼ିଆଙ୍କୁ ଭଡ଼ା ଦେବେ, ଅଲଗା ରାଜ୍ୟରୁ ଭଡ଼ା ଆସୁଛନ୍, ଭଡ଼ାରେ ରହିବେ, ସେମାନଙ୍କର ପୋଲିସ ଭେରିଫିକେସନ ସାର୍ଟିଫିକେଟ ରହିଥିବା ନିତ୍ୟାନ୍ତ ଜରୁରୀ ଏ। ଇଥିର୍ ଲାଗି ଯେ ସେ ଜାଗାରେ ଅପରାଧ କରିକିରି ଲୁଚିକିରି ଖସିକିରି ପଳେଇ ଆସିଛେ ନା ସେ ଭଲ୍ ଚରିତ୍ରର ବ୍ୟକ୍ତି, ଏ ତମାମ ଜିନିଷ ପୋଲିସ ପାଖରେ ବି ଖବର ରହିବା। ଯେନ୍ ମାନେ ଘର ଭଡ଼ା ଦଉଛନ୍, ଯେନ୍ ମାନେ ଭଡ଼ାଟିଆ, ତାଙ୍କର ସମ୍ପୃକ୍ତ ବାସସ୍ଥାନ, ତାଙ୍କର ମା ବାପାର ନାଁ, ତାଙ୍କର ନାଁ, ଆଧାର କାର୍ଡର ଜେରକ୍ସ, ମୋବାଇଲ ନମ୍ବର, ଇଏ ସବୁ ରଖବାର ନିହାତି ଦରକାର। ଆଜିକାଲି ସମାଜରେ ସହରାଞ୍ଚଳରେ ଭଡ଼ା ଘର ସଂଖ୍ୟା ବଢ଼ି ଚାଲିଛେ, ଯାହାକେ ନେଇକରି ଆଗାମୀ ଦିନରେ ପୋଲିସ ମଧ୍ୟ ଇତାର ଉପରେ ଗୁଟେ ବଡ଼ ପଦକ୍ଷେପ ନେବା, ଯେନ୍ଟା ଏସପି ମଧ୍ୟ ପ୍ରତିକ୍ରିୟା ରଖିଛନ୍। ଇତାକେ ନେଇକରି ଏ ଅଟୋ ଠାରୁ ନେଇକରି ଘର ଭଡ଼ା, ଇ ଦୁଇଟା ଜିନିଷକେ ସମ୍ବଲପୁର ଆରଟିଓ, ମହାନଗର ନିଗମ କମିଶନର, ଇ ସମସ୍ତଙ୍କୁ ନେଇକରି ଗୁଟେ ବୈଠକ କରବାର ଲାଗି ଏସପି ପ୍ରତିଶ୍ରୁତି ଦେଇଛନ୍, ଯାହାର ଦ୍ୱାରା ଆଗାମୀ ଦିନରେ ବାଂଲାଦେଶୀ, ରୋହିଙ୍ଗ୍ୟା ଏମାନଙ୍କୁ ତଡ଼ିପାର କରବାର ଲାଗି ସମ୍ବଲପୁର ପୋଲିସର ଗୁଟେ ବଡ଼ ମାଷ୍ଟର ଷ୍ଟ୍ରୋକ ହେଇପାରେ। ତ ଇ ଘଟଣା ଉପରେ ଆମେ ମାନେ ବି ଜିଲ୍ଲା ପ୍ରଶାସନକେ କୋଅପରେଟ କରବାର କଥା। ଯେନ୍ ମାନେ ଅଣଓଡ଼ିଆଙ୍କୁ ଭଡ଼ା ଦଉଛୁ, ତାଙ୍କର ସମ୍ପୃକ୍ତ ତଥ୍ୟ ରଖବାର କଥା ପୋଲିସ ଭେରିଫିକେସନ ସାଙ୍ଗେ, ଏବଂ ଇ ଅଟୋଟା ନିଶ୍ଚିତ ଭାବରେ କାର୍ଯ୍ୟକାରୀ ହଉ। ଅଟୋ ଗୁଡ଼ାକରେ ନାଁ ଲେଖା ହଉ, ନମ୍ବର ଲେଖା ହଉ, ଇତାର ସାଙ୍ଗେ ଡ୍ରାଇଭରର ଏବଂ ମାଲିକର ନାଁ ବି ଲେଖା ହଉ, ଯାର ଦ୍ୱାରା କି ଆମର ଝିଅ ବୋହୂ କାଲି ସୁରକ୍ଷିତ ହିସାବରେ ବିଭିନ୍ନ ଅଟୋରେ ଯାଇପାରୁ। ଆପଣମାନେ ଥରେ ଚିନ୍ତା କରୁନ୍, ଇ ବିଷୟ ସୋସିଆଲ ବିଷୟ ଆଏ କି ନୁହେଁ? ଯଦି ସୋସିଆଲ ବିଷୟ ଆଏ, ଆପଣମାନଙ୍କର ଯୋଗଦାନ ଏଥିରେ କାଣା ରହେବା, ନିଶ୍ଚିତ ଭାବରେ କମେଣ୍ଟ କରୁନ୍। ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ଶ୍ରୀରାମ।